ດຽວພາຄຸນຜູ້ຊົມໄປເບິ່ງເລື່ອງຂອງ ກກຕ ກັນແດ່ຄ່ະ. ທາງ ກກຕ ເພິ່ນມີການເປີດອົບຮົມເສີມສ້າງຄວາມເຂັ້ມແຂງໃຫ້ແກ່ສາຂານະຄະ ພັກການເມືອງ ແລະກະໂຕແທນພັກການເມືອງປະຈຳຈັງຫວັດ ລຸ້ນທີ 3 ພາກຕາເວັນອອກສຽງເໜືອ ທີ່ຈັງຫວັດນະຄອນພະນົມຄ່ະ. ນາຍນະລົງ ກັ່ນວາລິນ ປະທານກຳມະການການເລືອກຕັ້ງ ເປັນປະທານໃນພິທີເປີດການອົບຮົມໂຄງການເສີມສ້າງຄວາມເຂັ້ມແຂງໃຫ້ແກ່ສາຂາພັກການເມືອງ ແລະກະໂຕແທນພັກການເມືອງປະຈຳຈັງຫວັດ ປີ 2569 ລຸ້ນທີ 3 ພາກຕາເວັນອອກສຽງເໜືອ ໂດຍມີນາຍສະແຫວງ ບຸນມີ ເລຂາທິການຄະນະກຳມະການການເລືອກຕັ້ງ ພ້ອມດ້ວຍວ່າທີ່ພັນຕີ ອະດິສັກ ນ້ອຍສຸວັນ ຜູ້ວ່າລາຊະການຈັງຫວັດນະຄອນພະນົມ, ຫົວໜ້າສາຂາພັກການເມືອງ, ກຳມະການສາຂາພັກການເມືອງ, ໂຕແທນພັກການເມືອງປະຈຳຈັງຫວັດ ແລະກະບຸກຄະລາກອນທີ່ກ່ຽວຂ້ອງເຂົ້າຮ່ວມ ເພື່ອເປັນການເສີມສ້າງຄວາມຮູ້ຄວາມເຂົ້າໃຈໃນການດຳເນີນກິດຈະການຂອງພັກການເມືອງຕາມກົດໝາຍ ແລະກະລະບຽບທີ່ກ່ຽວຂ້ອງໄດ້ຢ່າງຖືກຕ້ອງ, ຕະຫຼອດຈົນສ້າງຄວາມເຂົ້າໃຈກ່ຽວກັບການປົກຄອງໃນລະບອບປະຊາທິປະໄຕອັນມີພະມະຫາກະສັດຊົງເປັນປະມຸກ, ສົ່ງເສີມການມີສ່ວນຮ່ວມຂອງສະມາຊິກພັກການເມືອງ ແລະກະພັດທະນາຄວາມເຂັ້ມແຂງຂອງສາຂາພັກການເມືອງ ແລະກະໂຕແທນພັກການເມືອງປະຈຳຈັງຫວັດ. ສຳລັບການອົບຮົມລຸ້ນທີ 3 ກະມີຜູ້ເຂົ້າຮ່ວມຈຳນວນ 223 ຄົນ ຈາກ 55 ພັກການເມືອງ ໃນພື້ນທີ່ພາກຕາເວັນອອກສຽງເໜືອ, ໂດຍມຸ່ງຫວັງໃຫ້ຜູ້ເຂົ້າຮ່ວມສາມາດນຳຄວາມຮູ້ ແລະກະປະສົບການເອົາໄປປະຍຸກໃຊ້ໃນການດຳເນີນງານຂອງພັກການເມືອງໃນພື້ນທີ່ໄດ້ຢ່າງມີປະສິດທິພາບ, ພ້ອມທັງເສີມສ້າງຄວາມສຳພັນອັນດີລະຫວ່າງສາຂາພັກການເມືອງ, ໂຕແທນພັກການເມືອງປະຈຳຈັງຫວັດ ແລະກະທາງສຳນັກງານຄະນະກຳມະການການເລືອກຕັ້ງ ຫຼືວ່າ ກກຕ ນັ້ນເອງຄ່ະ.